လေႃႇသုင်ၶႃႈ။ สวัสดีครับทุกคน ပႆလမ်းပႆလႄႈ။ วันนี้วันที่ 1 เดือน 2024 คนอื่นเขาไปเที่ยวปีใหม่กัน แต่เราไม่ได้ไปครับ ၸႂ်ႉလမ်းၵႆၼႆႉၵေႃႈ ၶွင်ၼႆႉ လႅပ်ႈၼမ်ယဝ်ႉဝႃႈ။ ၵႆႇသတ်းၵႃႈ။ ဢေႃႈ ဢၼ်ၼႆႉ ထူင်ၵႅပ်ႈ တၢင်းပုၼ်ႉၵေႃႈမီး။ ၵွႆးသႂ်ႇပၼ်ဝႃႈ ၵႆႇဢၼ်ၼႆႉမႃးၼႃႇ၊ ၵႆႇယႂ်ႇမႃးၼႃႇ ၶီႈၼႆႉၼမ် ပိူဝ်ႈၵေႃႈတေပိူဝ်ႈ။ ၼႆႉ ၼမ်ၼႃႇ ပၢတ်ႇၵဝ်ႇ ၶႂ်ႈတႅမ်ႈဢဝ်။ ၶႃႈ သွင်ၶွင်ႇ ဢမ်ႇပႆႇပွႆႇ။